ສະຫວັດດີຄັບ ທ່ານຜູ້ຊົມທີ່ເຄົາລົບສູ່ຜູ້ສູ່ຄົນ, ພໍ່ຕູ້ແມ່ຕູ້ ພໍ່ເຖົ້າແມ່ເຖົ້າ ພໍ່ໃຫຍ່ແມ່ໃຫຍ່ ພໍ່ໂຊນແມ່ໂຊນ ພໍ່ອຸ້ຍແມ່ອຸ້ຍ ແຟນໆລາຍການຕົງໄປຕົງມາ ສາຄອນ ພົມພັກດີ ມາພໍ້ກັນຄືເກົ່າ ຜ່ານສາມຊ່ອງທາງ ຢູທູບ ເຟສບຸກ ແລະກະຕິກຕັອກ ເລີ່ມເວລາ 10 ນາລິກາເປັນຕົ້ນໄປ ຈົນຮອດເວລາ 11 ນາລິກາ ຂອງວັນຈັນ ແລະ ວັນພະຫັດສະບໍດີ. ຂໍເຊີນຊວນພີ່ນ້ອງ FC ແຟນໆລາຍການຕົງໄປຕົງມາ ໄດ້ຍາມຮອດເວລາ ຢ່າຖິ້ມຢ່າປະກັນໄດ໋ພີ່ນ້ອງເອີຍ. ຢ່າສຸໄລລືມຖິ້ມພົງພັນພີ່ນ້ອງເກົ່າ, ຢ່າສຸລາໂຄດເຊື້ອໜີໄປຍ້ອງຜູ້ອື່ນດີດາຍ. ມາເບິ່ງມາຍ້ອງເອົາແດ່ໄດ໋ ລາຍການຕົງໄປຕົງມາ ອະດີດໂຄສົກ 909 ສາຄອນ ພົມພັກດີ ນີ້ລະເບີ. ພີ່ນ້ອງຜູ້ໃດຟັງເວລາ 10 ນາລິກາຮອດ 11 ນາລິກາຂອງວັນຈັນ ວັນພະຫັດສະບໍດີບໍ່ທັນ, ພີ່ນ້ອງກໍສາມາດເປີດຕິດຕາມຮັບຟັງຮັບຊົມຍ້ອນຫຼັງໄດ້ລະເບີ. ເບິ່ງໄດ້ຄູ່ມື້ພີ່ນ້ອງ, ເບິ່ງດຸໆແຮ່ງດີ ເພາະວ່າຄິດຮອດກັນລະເບີເນາະພີ່ນ້ອງເນາະ. ອະດີດໂຄສົກ 909 ສະກົນນະຄອນຂອງເຮົາ ເຊີນທຸກທ່ານຕິດຕາມລາຍການຕົງໄປຕົງມາຂອງເຮົາໄດ້ ນະບັດນີ້. ມື້ນີ້ເປັນ EP ທີ 2 ພີ່ນ້ອງ, EP ທີ 2 ນີ້ ເລີ່ມຕົ້ນລາຍການຂໍອະນຸຍາດໃຊ້ເວລາຈັກນາທີ 2 ນາທີ ຖາມຂ່າວຖາມຄາວຫາບັນດາພີ່ນ້ອງ FC ແຟນໆລາຍການຕົງໄປຕົງມາ. ຂໍອະນຸຍາດຖາມຂ່າວຖາມຄາວ ເອີ້ນຫາລະເບີ ເອີ້ນຫາບັນດາພີ່ນ້ອງ FC ແຟນໆລາຍການ 909 ສະກົນນະຄອນໃນອະດີດ ຍ້ອນອະດີດ. ແມ່ນຜູ້ໃດເຄີຍເປັນແຟນລາຍການຕ່າງໆຂອງ 909 ຂໍອະນຸຍາດເອີ້ນຫາແດ່ເດີ. ເອີ້ນຫາແລ້ວຈື່ກັນໄດ້ ຈຳກັນໄດ້ ກະທັກທາຍກັນເຂົ້າມາລະເບີພີ່ນ້ອງ. ແຟນໆລາຍການຂອງທ່ານປະສິດ ຊິມພລີ ຕື່ນແຕ່ເຊົ້າໜຶ້ງເຂົ້າຕັກບາດສະບັ້ງນ້ອງເອີຍ ຈື່ໄດ້ຢູ່ເນາະພີ່ນ້ອງເນາະ. ແຟນໆລາຍການມາລຳມາລອຍ ໜຸ່ມນ້ອຍໜ້າມົນຄົນໜ້າເດີມ ມີໄຊ ໂຄດສົມບັດ, ແຟນໆລາຍການສາວພູໄທ ສີວັນ ພົມພິນິດ, ແຟນໆລາຍການຂອງລຸງຊຽງເໝີສະເໜີສຽງແຄນສະເໝີວາຍຸພັກ, ແຟນໆລາຍການຂອງກັນນິກາ ທຸມສະຖານ ສາລະບັນເທີງ, ແຟນໆຂອງລຸງນົມ ພະນົມ ພິລາບຸດ, ແຟນໆສາຄອນ ພົມພັກດີນີ້ລະ, ແຟນໆຂອງທ່ານຄຸນລຸງຕຸ້ມມົງ ອະລຸນຍົນວິລາດ, ແຟນຂອງລາຍການຮົ້ວຂອງຊາດ ພອນທິບ ຈັນທະວົງ, ເບົາຍໍເດ FC ແຟນໆລາຍການຂອງເບົາຍໍ ໄຊສັກ ວົງຕາພາໃນອະດີດ ຈື່ເພິ່ນໄດ້ຢູ່ບໍ່ພີ່ນ້ອງ? ແຟນລາຍການຂອງຈຳນຽນ ທະວະຊາລີ ພຸ້ນແລ້ວ ລຳນຳເພງຮັກຂອງນັກກລອນ ລາຍການເດັ່ນໂຄສົກດັງໃນອະດີດ ຈື່ກັນໄດ້ເນາະພີ່ນ້ອງເນາະ. ເອົາ ຄັນຈື່ກັນໄດ້ ເປັນ FC ລາຍການຕົງໄປຕົງມາ ສາຄອນ ພົມພັກດີ ອະດີດໂຄສົກ 909 ພີ່ນ້ອງກະຍົກມືຂຶ້ນ ຍົກມືກະຊື່ໄດ້ ຄິດຮອດກັນ ຈື່ກັນໄດ້ ກົດໄລ້ມາ ກົດແຊມາ ກົດຊັບສະໄຄຣບ໌ ກົດຕິດຕາມກັນນະເດີພີ່ນ້ອງ. ຫຼືວ່າພີ່ນ້ອງຜູ້ໃດພໍມີເວລາກໍຄອມເມັນເຂົ້າມາ ທັກທາຍກັນເຂົ້າມາ. ໂອ້ຍ ສາຄອນເອີຍ ຕອນນີ້ຢູ່ພີ້ເດີ ຢູ່ທາງຕ່າງປະເທດເດີ ຢູ່ຢູໂຣບເດີ ອາເມລິກາເດີ ຢູ່ເອເຊຍເດີ ຈີນເດີ ກໍວ່າກັນມາ ຄອມເມັນເຂົ້າມາ. ຢາກຮູ້ວ່າແຟນລາຍການເກົ່າໆຂອງ 909 ນີ້ ເພິ່ນພາກັນໄປປະກອບສຳມາອາຊີບຢູ່ໝ່ອງໃດກັນແດ່? ຫຼືວ່າໃນປະເທດໄທເຮົາ ພີ່ນ້ອງຊິຢູ່ແຖວພາກກາງ, ພາກເໜືອ, ພາກໃຕ້, ພາກຕາເວັນອອກ, ກຸງເທບມະຫານະຄອນ ແລະ ປະລິມົນທົນ ຫຼືພາກອີສານເຮົາ 20 ຈັງຫວັດ ຢູ່ໝ່ອງໃດ? ກົດໄລ້ ກົດແຊ ກົດຕິດຕາມ ຄອມເມັນ ທັກທາຍກັນເຂົ້າມາ ບອກແດ່ວ່າຢູ່ໝ່ອງໃດ ຄິດຮອດກັນລະເບີເນາະພີ່ນ້ອງເນາະ. ເອົາ ທັກທາຍເອີ້ນຫາ ຕາມປະເພນີ. ຂໍຂອບຄຸນທ່ານນາວາອາກາດເອກ ສີພົງ ສົມນຶກ ອະດີດຮອງຫົວໜ້າສະຖານີວິທະຍຸ 909 ກຣປ ກລາງ ສະກົນນະຄອນ ເພິ່ນທັກທາຍເຂົ້າມາໃນລາຍການຕົງໄປຕົງມາ. ໂອ້ຍ ອັນນີ້ກໍເປັນຄົນເກົ່າຄົນແກ່ຂອງ 909 ເປັນຝ່າຍເທັກນິກ. ເທັກນິກນີ້ກໍເປັນຝ່າຍສຳຄັນເດ້ພີ່ນ້ອງ. ຍາມເຄື່ອງສົ່ງມັນເສຍມັນຕາຍນີ້ກໍໄດ້ຝ່າຍເທັກນິກນີ້ລະເບີ ເພິ່ນສ້ອມແຊມເຄື່ອງສົ່ງໃຫ້ສາມາດອອກອາກາດໃຫ້ພີ່ນ້ອງໄດ້ຟັງໄດ້ໃນສະໄໝນັ້ນ. ທ່ານພັນເອກໄຕລົງ ໃຫຍ່ພົງສະກອນ ນີ້ກໍທັກທາຍເຂົ້າມາ. ຂໍຂອບຄຸນເດີ ຜູ້ສື່ຂ່າວໃຫຍ່ເຮົາ ໄຕລົງ ໃຫຍ່ພົງສະກອນ. ຂອບຄຸນບຸກຄົນສຳຄັນຂອງ 909 ໃນອະດີດທີ່ທັກທາຍກັນເຂົ້າມາ. ຄິດຮອດກັນຍາມນີ້ລະເບີພີ່ນ້ອງ FC ລາຍການຕົງໄປຕົງມາ. ອ້າວ ມື້ນີ້ເປັນ EP ທີ 2 ມື້ນີ້ເປັນ EP ທີ 2. ຢາກເວົ້າຢາກຄຸຍກັບພີ່ນ້ອງກ່ຽວກັບເລື່ອງພາຍໃນປະເທດ ເອົາໄວ້ສາກ່ອນເນາະພີ່ນ້ອງເນາະ, ພາຍໃນປະເທດເຮົານີ້ເອົາໄວ້ສາກ່ອນ. ແຕ່ວ່າເລື່ອງທີ່ສຳຄັນຢາກເວົ້າຢາກຄຸຍກັບພີ່ນ້ອງໃນມື້ນີ້ ເປັນບັນຫາກ່ຽວກັບເລື່ອງຄວາມໝັ້ນຄົງລະຫວ່າງຊາຍແດນໄທກັບປະເທດຕ່າງໆທີ່ຢູ່ອ້ອມບ້ານເຮົານີ້ລະເບີພີ່ນ້ອງ. ມີປະເທດໃດແດ່ທີ່ໜ້າເປັນຫ່ວງຫຼາຍທີ່ສຸດຕອນນີ້ ກໍຄືບັນຫາຄວາມໝັ້ນຄົງລະຫວ່າງຊາຍແດນໄທຂະເໝນ ມີບັນຫາກັນຢູ່ບໍ່ຢຸດບໍ່ຢ່ອນ ບໍ່ເລີກບໍ່ລາ ບໍ່ຢ່າບໍ່ເຊົາລະເບີພີ່ນ້ອງ. ຂະເໝນນີ້ ໂອ້ຍ ໂພດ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  ຫຍັງວ່າ ຫາເລື່ອງຫາລາວຕະຫຼອດ. ລ່າສຸດນີ້ກໍໄປໃຫ້ນາຍທອມ ນາຍທອມ ແອນດຣູ ເຈົ້າໜ້າທີ່ທາງ UN ສະຫະປະຊາຊາດພຸ້ນນະ ທຳທ່າລົງໄປເບິ່ງພື້ນທີ່ໝ່ອງນັ້ນໝ່ອງນີ້ ແລ້ວກໍຂຽນລາຍງານເມກຂຶ້ນມາ ລາຍງານເທັດວ່າເທົ່າໄປ ລາຍງານເອົາຄວາມດີຂ້າງດຽວ ເອົາດີໃສ່ຕົວ ເອົາຊົ່ວໃສ່ຜູ້ອື່ນຫັ້ນນະພີ່ນ້ອງ. ລາຍງານສະຫະປະຊາຊາດດີ ແຕ່ວ່າທາງລັດຖະບານໄທນີ້ ໂດຍທ່ານລັດຖະມົນຕີວ່າການກະຊວງການຕ່າງປະເທດ ເພິ່ນທັນເກມຕອບໂຕ້ໄດ້ທັນທ່ວງທີລະເບີພີ່ນ້ອງ, ສ້າງບັນຫາໃຫ້ປະເທດໄທບໍ່ຢຸດບໍ່ຢ່ອນ ບໍ່ຢ່າບໍ່ເຊົາ. ສຳລັບປະເທດກຳພູຊາ ຫຼືວ່າຂະເມ ຂະເມ ຂະເໝນ ຂະເໝນ. ດັ່ງນັ້ນວັນນີ້ເຮົາມາຄຸຍກັນກ່ຽວກັບເລື່ອງຄວາມໝັ້ນຄົງດ້ານຊາຍແດນລະຫວ່າງໄທກັບຂະເໝນ ອັນດັບໜຶ່ງເລີຍ. ອັນດັບສອງລົງມາກໍທີ່ມັນມີບັນຫາກັນໜັກຕອນນີ້ກໍຊາຍແດນໄທກັບມາເລເຊຍ, ພວກ BRN ກອງໂຈນ BRN ນີ້ພີ່ນ້ອງ ແບ່ງແຍກດິນແດນນີ້ ຍັງປະຕິບັດການສ້າງຄວາມເດືອດຮ້ອນ ໂຈມຕີໜ່ວຍຕຳຫຼວດ, ໂຈມຕີທະຫານ, ໂຈມຕີພົນລະເຮືອນ, ໂຈມຕີຝ່າຍປົກຄອງ, ເດືອດຮ້ອນກັນໄປເບິດຢູ່ທາງພາກໃຕ້ຕອນນີ້. ເຮົາຊິແກ້ໄຂບັນຫາກັນແນວໃດ? ດຽວມາຄຸຍກັນມື້ນີ້ພີ່ນ້ອງ, ດຽວມາຄຸຍກັນໃນມື້ນີ້. ສ່ວນຊາຍແດນລະຫວ່າງໄທກັບພະມ້າ ອັນນີ້ເປັນອັນດັບສາມ ຍັງບໍ່ໜັກໜ່ວງທໍ່ດຽວກັບທາງຂະເໝນກັບທາງມາເລເຊຍ. ທາງພະມ້ານີ້ກໍມີບັນຫາກ່ຽວກັບເລື່ອງຂອງຊົນກຸ່ມນ້ອຍ ຊົນກຸ່ມນ້ອຍເຜົ່າຕ່າງໆ ທຳການສູ້ຮົບກັບລັດຖະບານທະຫານຂອງພະມ້າ. ເຂົາເຈົ້າສູ້ຮົບໃນປະເທດເຂົາ ແຕ່ວ່າມັນລູກຫຼົງເດ້ພີ່ນ້ອງ ບັດນີ້ ລູກຫຼົງມາຕົກໃນຝັ່ງໄທ. ຄົນອົບພະຍົບມາຢູ່ຝັ່ງໄທກໍກໍ່ໃຫ້ເກີດບັນຫາກ່ຽວກັບເລື່ອງຄວາມໝັ້ນຄົງທາງດ້ານຊາຍແດນ. ວ້າແດງ ວ້າແດງບາງສ່ວນກໍລຸກເຂົ້າມາ ຫຼົບເຂົ້າມາຢູ່ໃນພື້ນທີ່ຂອງປະເທດໄທກໍມີ. ອັນນີ້ເຮົາຊິແກ້ໄຂບັນຫາແນວໃດ? ທາງລັດຖະບານໄວ້ວາງໃຈບໍ່ໄດ້ເດ້ພີ່ນ້ອງ. ຖ້າປ່ອຍໄວ້ໃຫ້ມັນຍືດເຍື້ອ ຍືດເຍື້ອ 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 ຍືດເຍື້ອໄປເລື້ອຍນີ້ ມັນກໍຊິກໍ່ໃຫ້ເກີດບັນຫາຄືດຽວກັບບ້ານໜອງຈານເຮົານີ້ ບ້ານແກ້ວ ບ້ານໜອງຈານ ຊາຍແດນທາງໄທກັບຂະເໝນເຮົານີ້ ມັນຊິເກີດບັນຫາ ມັນຊິແກ້ຍາກລະເບີ. ຕ້ອງຕັດໄຟແຕ່ຕົ້ນລົມ ແກ້ບັນຫາຕັ້ງແຕ່ເນີນໆລະເບີ ພີ່ນ້ອງຕ້ອງຊ່ອຍກັນ ມາຊ່ອຍກັນ brainstorm ມາຊ່ອຍກັນຄິດວ່າເຮົາຊິແກ້ໄຂບັນຫາແນວໃດ. ບັນຫາຊາຍແດນລະຫວ່າງໄທກັບລາວ ບ້ານອັນນີ້ເປັນພີ່ເປັນນ້ອງກັນ ເປັນໃພ້ເປັນເຂີຍກັນ ຢູ່ກັນມາບໍ່ຄ່ອຍມີບັນຫາຫຼາຍປານໃດ ບໍ່ຄ່ອຍມີບັນຫາຫຼາຍປານໃດ ກໍຕ້ອງປ້ອງກັນໄວ້ຢູ່ຄືກັນ ແຕ່ວ່າບັນຫາບໍ່ຫຼາຍທໍ່ດຽວກັບທາງໄທຂະເໝນ ໄທພະມ້າ ໄທມາເລເຊຍ ພີ່ນ້ອງຄັບ. ທີນີ້ເຂດແດນລະຫວ່າງໄທກັບຂະເໝນນີ້ ໄລຍະທາງມັນຍາວປານໃດ? ເຂດແດນລະຫວ່າງໄທກັບຂະເໝນນີ້ ມີຄວາມຍາວທັງເບິດ 798 ກິໂລແມັດ ພີ່ນ້ອງ. ເອົາ ຈື່ຕົວເລກໄວ້ເດີພີ່ນ້ອງເດີ 798 ກິໂລແມັດ. ເປັນຫຍັງຈັ່ງເວົ້າໄລຍະທາງ? ເພາະວ່າເຮົາຢາກສົ່ງເສີມໃຫ້ມີການສ້າງກຳແພງຫັ້ນນະ ດຽວຊິຄຸຍກັນ. ເຂດແດນລະຫວ່າງໄທກັບພະມ້າ ອັນນີ້ຍາວກວ່າໝູ່ ເປັນເຂດແດນທີ່ຍາວຈາກເໜືອຈະຫຼົດໃຕ້ພຸ້ນເດ້ພີ່ນ້ອງເອີຍ. ມີຄວາມຍາວທັງເບິດ 2,401 ກິໂລແມັດ ຍາວຕັ້ງ 2,000 ກວ່າກິໂລແມັດ. ເຂດແດນລະຫວ່າງໄທກັບລາວ ມີຄວາມຍາວທັງເບິດ 1,810 ກິໂລແມັດ ເປັນອັນດັບສອງ. ເຂດແດນລະຫວ່າງໄທກັບມາເລເຊຍ ມີຄວາມຍາວ 647 ກິໂລແມັດລະເບີ. ລວມທັງເບິດນີ້ພີ່ນ້ອງຄັບ ອ້ອມປະເທດໄທເຮົານີ້ ມີຄວາມຍາວທັງເບິດ 5,656 ກິໂລແມັດ ກໍຖືວ່າບໍ່ມາກມາຍຈົນເກີນໄປ. ບໍ່ສ່ຳກຳແພງເມືອງຈີນພີ່ນ້ອງ. ກຳແພງເມືອງຈີນນີ້ມີຄວາມຍາວເທົ່າໃດພີ່ນ້ອງຮູ້ຈັກບໍ່? ກຳແພງເມືອງຈີນນີ້ມີຄວາມຍາວ 21,100 ກິໂລແມັດ. ປາດ ສ້າງຢູ່ເທິງຫຼັງພູຫຼັງຜາ ຜ່ານພູຜ່ານຜາ ຜ່ານພູເຂົາໄປຫັ້ນນະ. ສະໄໝແຕ່ກີ້ແຕ່ເກົ່າຫຼາຍພັນປີທີ່ຜ່ານມາ ຈັກເຂົາເຈົ້າເຮັດໄດ້ແນວໃດ? ສະໄໝແຕ່ກີ້ຍັງບໍ່ມີເຄື່ອງທຸນແຮງເດ້ພີ່ນ້ອງ, ບໍ່ມີເທັກໂນໂລຢີ ລົດຍົກ ລົດຈັກ ລົດກົນ ເຄື່ອງຈັກເຄື່ອງກົນຍັງບໍ່ມີ ແຕ່ເຂົາເຈົ້າກໍສ້າງໄດ້ ຄວາມຍາວ 21,100 ກິໂລເມັດ ສູງຕະຫງ່ານຜ່ານພູເຂົາຕ່າງໆ ຈຳນວນມາກມາຍກັນລະເບີດພີ່ນ້ອງ. ອັນນີ້ເຂົາເຈົ້າເຮັດໄດ້ໃນສະໄໝນັ້ນ. ມາຍຸກສະໄໝນີ້ນີ້ ເທັກໂນໂລຢີມັນສູງລະ ເຄື່ອງຈັກ ເຄື່ອງຈົກ ເຄື່ອງກົນ ເຄື່ອງທຸນແຮງຕ່າງໆ ມັນກໍເຍີະລະພີ່ນ້ອງ. ເຮົາມາເຮັດກຳແພງເມືອງໄທດີບໍ່? ກຳແພງເມືອງຈີນມີແລ້ວ ຕໍ່ໄປນີ້ຈະເປັນກຳແພງເມືອງໄທດີບໍ່ຄັບພີ່ນ້ອງຄັບ? ເພື່ອເປັນການແກ້ບັນຫາແບບຢັ້ງຢືນຫັ້ນນະ. ຄັນຊັ້ນມັນກໍຊິມາຕອດເລັກຕອດນ້ອຍຢູ່ນີ້ລະ ຕອດເລັກຕອດນ້ອຍຢູ່ນີ້ລະ ເພາະວ່າຂະເໝນນີ້ ໂອ້ຍ ບໍ່ຢ່າບໍ່ເຊົາເດ້ພີ່ນ້ອງເອີຍ. ໄທເຮົານີ້ເປັນປະເທດທີ່ໃຫຍ່ກວ່າ ປະເທດໄທເຮົານີ້ມີປະຊາກອນ 68 ລ້ານເຖິງ 70 ລ້ານຄົນ ປະຊາກອນແຝງພ້ອມຫັ້ນນະ ປະມານ 70 ລ້ານຄົນ ແຕ່ວ່າຂະເໝນນີ້ມີຢູ່ 17 ລ້ານຄົນ. ປະເທດໄທສະເພາະພາກອີສານນີ້ມີ 20 ລ້ານຄົນລະພີ່ນ້ອງ 23 24 ລ້ານຄົນລະ ມັນໃຫຍ່ກວ່າຂະເໝນລະ. ແຕ່ວ່າຂະເໝນມາຫຼິ້ນຊ່ອຍນີ້ແລ້ວ ມາຕົບຫົວລູບຫຼັງຢູ່ນີ້ ມັນບໍ່ໄຫວເດ້ພີ່ນ້ອງເອີຍ. ຫຼິ້ນກັບໝາ ໝາເລຍປາກ ຫຼິ້ນກັບສາກ ສາກຕີຫົວເດ້ແນວນີ້. ມັນຕ້ອງສັ່ງສອນ ສັ່ງສອນໃຫ້ມັນຫຼາບມັນຈຳເດ້ພີ່ນ້ອງ. ແຕ່ວ່າຂະເໝນນີ້ກໍບໍ່ຄ່ອຍຫຼາບຄ່ອຍຈຳດອກ. ປະຫວັດຕິສາດໃນອະດີດທີ່ຜ່ານມານີ້ ຂະເໝນນີ້ເຄີຍເປັນປະເທດສະຫຼາດ ເຄີຍເປັນເມືອງຂຶ້ນຂອງປະເທດໄທລະເບີພີ່ນ້ອງ. ຕັ້ງແຕ່ສະໄໝກຸງສີອະຍຸດທະຍາ ໄລ່ມາກຸງທົນບຸຣີ ໄລ່ມາຈົນເຖິງກຸງລັດຕະນະໂກສິນນີ້ ເປັນປະເທດສະຫຼາດຂອງປະເທດໄທ ນັບລວມກັນບໍ່ນ້ອຍກວ່າ 400 ກວ່າປີໃດ໋ ຢູ່ພາຍໃຕ້ພະບໍລົມໂພທິສົມພານຂອງແຜ່ນດິນສະຫຍາມ ແຜ່ນດິນໄທນີ້ພີ່ນ້ອງ. ເຮົາໃຫ້ການຊ່ອຍເຫຼືອມາຕະຫຼອດ ຊ່ອຍເຫຼືອມາຕະຫຼອດຫັ້ນລະ ແຕ່ວ່າຂະເໝນກໍບໍ່ຄ່ອຍຮູ້ບຸນຄຸນດອກ. ຈົນໃນສະໄໝສົມເດັດພະນະເຣສວນມະຫາລາດນີ້ ເພິ່ນອົດບໍ່ໄດ້ ທົນບໍ່ໄດ້. ຍາມໃດທີ່ປະເທດໄທໄປລົບກັບພະມ້າ ຂະເໝນແທນທີ່ຊິຊ່ອຍເຮົາ ພັດລອຍມາໂຈມຕີຂ້າງຫຼັງເຮົາ ມາແທງຂ້າງຫຼັງຫັ້ນນະ. ສະໄໝພະຍາລະແວກນີ້ພີ່ນ້ອງ ໂອ້ຍ ເລືອດເນື້ອເຊື້ອໄຂຂອງພະຍາລະແວກນີ້ ຈະແມ່ນມັນໄດ້ກັນພີ່ນ້ອງເອີຍ ຈະແມ່ນວ່າໄດ້ກັນ ບໍ່ຖິ້ມຮອຍກັນຫັ້ນນະ ໄດ້ສາຍເລືອດກັນ. ສະໄໝສົມເດັດພະນະເຣສວນມະຫາລາດ ຍົກທັບໄປປາບຈັບພະຍາລະແວກມາລົງໂທດປະຫານຊີວິດ ຕັດຄໍ ເອົາເລືອດມາລ້າງພະບາດພຸ້ນເດ້ພີ່ນ້ອງ. ແຕ່ປານນັ້ນກໍຍັງບໍ່ຈື່ບໍ່ຢ່າບໍ່ເຊົາຢູ່ລະເບີ. ອັນນີ້ແຫຼ້ວເນາະພີ່ນ້ອງເນາະ. ຖ້າເວົ້າເຖິງນີ້ ແຕ່ກີ້ແຕ່ເກົ່ານີ້ ຂະເໝນນີ້ ດິນແດນຕ່າງໆ ທາງກຸງສະຫຍາມ ທາງປະເທດໄທເຮົາສົ່ງຄົນໄປປົກຄອງຫຼາຍພື້ນທີ່ເດ້ພີ່ນ້ອງເອີຍ. ບໍ່ວ່າຊິເປັນທາງເສມມະລາດ, ພະຕະບອງ, ສີໂສພົນ ຫຼືວ່າເກາະກົງນຳໝູ່ນີ້ພີ່ນ້ອງ. ເຮົາເຄີຍຄອບຄອງ ເຮົາເຄີຍສົ່ງເຈົ້າເມືອງໄປດູແລໄປປົກຄອງຢູ່. ແຕ່ວ່າປະເທດໄທເຮົານີ້ມາສູນເສຍດິນແດນເຫຼົ່ານີ້ນີ້ ຜົມເວົ້າແບບສະຫຼຸບໆ ອັນພວກຝຣັ່ງມັນຂະຫຍາຍອິດທິພົນ ລ່າອານານິຄົມລົງມາ. ປະເທດອັງກິດເອີຍ ປະເທດຝຣັ່ງເສດເອີຍ ລ່າອານານິຄົມລົງມາ. ຝຣັ່ງເສດກໍມາຍຶດເອົາພີ້ແລ້ວ, ຍຶດເອົາຮອດຫວຽດນາມ, ຍຶດເອົາຮອດປະເທດພະມ້າ, ຍຶດເອົາຮອດປະເທດລາວ, ຍຶດເອົາຮອດປະເທດຂະເໝນ. ຂະເໝນນີ້ກໍມາຕໍ່ລອງ ມາເຮັດສົນທິສັນຍາກັບປະເທດໄທເຮົາ ແລກປ່ຽນດິນແດນກັນຫັ້ນນະພີ່ນ້ອງ ໃນສະໄໝລັດຊະການທີ 5 ຫັ້ນ. ປາກົດວ່າເຮົາກໍຕ້ອງຍອມເສຍເດ້ ຍອມເສຍເສມມະລາດ, ພະຕະບອງ, ສີໂສພົນ ແລ້ວກໍມັນຈາຄີຣີ. ມັນຈາຄີຣີກໍຄືເກາະກົງນີ້ລະພີ່ນ້ອງ ໃຫ້ກັບຝຣັ່ງເສດ. ຝຣັ່ງເສດເອົາຄືນໄປ ເພາະວ່າຂະເໝນຢູ່ພາຍໃຕ້ການປົກຄອງຂອງຝຣັ່ງເສດ. ພໍຝຣັ່ງເສດປົກຄອງຂະເໝນນີ້ ປົກຄອງມາເປັນໄລຍະເວລາຍາວນານ ກວ່າຊິມາຄືນໃຫ້ຂະເໝນມີເອກະລາດເປັນຂອງເຈົ້າຂອງ. ພໍໄດ້ເອກະລາດມາ ສີໂສພົນ, ພະຕະບອງ, ເສມມະລາດ, ເກາະກົງ ທີ່ຝຣັ່ງເສດຍຶດໄປນັ້ນ ມັນກໍເລີຍຕົກໄປເປັນຂອງກຳປູເຈຍໂດຍປະລິຍາຍ. ທີ່ຈິງມັນເປັນແຜ່ນດິນໄທມາແຕ່ກ່ອນລະເບີພີ່ນ້ອງ, ເປັນແຜ່ນດິນໄທມາແຕ່ກ່ອນ. ແຕ່ວ່າກໍບໍ່ວ່າກັນ ບໍ່ວ່າກັນ. ແຕ່ຫຼັງຈາກທີ່ໄດ້ຮັບເອກະລາດແລ້ວນີ້ ທາງຂະເໝນນີ້ບໍ່ສະຫງົບສຸກເດ້ພີ່ນ້ອງ, ບໍ່ສະຫງົບສຸກ, ລົບລາຂ້າຟັນກັນມາຕະຫຼອດລະເບີ. ພໍໄດ້ເອກະລາດມາກໍແຍ່ງຊິງອຳນາດກັນເອງ, ແບ່ງເປັນກຸ່ມເປັນຝັກເປັນຝ່າຍ, ບໍ່ວ່າຊິເປັນກຸ່ມຂອງກະສັດສີຫະນຸ, ບໍ່ວ່າຊິເປັນກຸ່ມຂອງນາຍພົນລອນນອນ, ນາຍພອນພົດ ເຮັງສຳລິນ, ນາຍນີ້ລະ ຮຸນເຊນນີ້ລະ ພີ່ນ້ອງເອີຍ ຮຸນເຊນນີ້ລະ. ແຕ່ກີ້ແຕ່ເກົ່ານີ້ ອາເມລິການີ້ຖືຫາງພຸ້ນໄດ໋ ຖືຫາງນາຍພົນລອນນອນ ຖືຫາງນາຍພົນລອນນອນ ນາຍພົນລອນນອນກໍປະຕິວັດ. ພໍປະຕິວັດປຸບກໍຍຶດອຳນາດ ໂລະລະບົບກະສັດລະເວີຍ ພີ່ນ້ອງ ໂລະລະບົບກະສັດ. ນາຍພົນລອນນອນກໍຂຶ້ນເປັນປະທານາທິບໍດີລອນນອນແຫ່ງປະເທດຂະເໝນ ປະເທດຂະແມ ປະເທດກຳປູເຈຍພຸ້ນລະ ຂັບໄລ່ທາງກຸ່ມຂອງສີຫະນຸ ທາງກຸ່ມຂອງເຮັງສຳລິນ ກຸ່ມຂອງຮຸນເຊນນຳໝູ່ນີ້ລະ ກໍໜີແຕກກະເຈິງກະເຈິງ ໄປເພິ່ງພຸ້ນແລ້ວ ທາງປະເທດຈີນ ທາງຣັດເຊຍ ກໍເອົາຈີນ ເອົາຣັດເຊຍ ເອົາເປັນກຸ່ມຂອງກອງທັບຂະເໝນແດງ. ບາດນີ້ກອງທັບຂະເໝນແດງກໍມາລົ້ມອຳນາດຂອງນາຍພົນລອນນອນ ມາຍຶດອຳນາດ. ພໍຍຶດອຳນາດເຂົ້າປົກຄອງ ພໍເຂົ້າປົກຄອງປຸບ ພອນພົດຂຶ້ນເປັນໃຫຍ່ແລ້ວເດ້ບາດນີ້ ທຳການລ້າງເຜົ່າພັນ ຂ້າເບິດພີ່ນ້ອງເອີຍ ຕາຍໄປເປັນ 2 ລ້ານ 3 ລ້ານຄົນ ຄົນກຳປູເຈຍ ທຸ່ງສັງຫານກໍເກີດຂຶ້ນໃນຍຸກນີ້ລະເບີ. ພໍໄດ້ຄອງອຳນາດແລ້ວ ລະແວງກັນເອງບາດນີ້ ລະແວງກັນເອງ. ນາຍພອນພົດນີ້ລະແວງວ່າ ນາຍເຮັງສຳລິນກັບທາງຮຸນເຊນນີ້ ຊິທໍລະຍົດເຈົ້າຂອງ ກໍຫາໂອກາດຊິທຳການສັງຫານລະບາດນີ້. ທາງເຮັງສຳລິນກັບທາງຮຸນເຊນນີ້ຮູ້ໂຕ ເຄື່ອນໄຫວໄດ້ກໍໜີຕາຍຄືກັນ. ໜີຕາຍ ໜີຕາຍໄປໃສບາດນີ້? ໄປອາໄສຫວຽດນາມພີ່ນ້ອງ ໄປອາໄສຫວຽດນາມ. ນາຍຮຸນເຊນ ເຮັງສຳລິນ ອາໄສຫວຽດນາມ ເອົາທະຫານຫວຽດນາມເຂົ້າມາບຸກກຳປູເຈຍ ຂ້າຂະເໝນແດງພີ່ນ້ອງ. ບາດນີ້ຂ້າຂະເໝນແດງ ແຕກກະຈັດກະຈາຍ ແຕກກະເຈິດກະເຈິງພີ່ນ້ອງເອີຍ. ແຕກມາໜຶ່ງເຖິງເທີດມາ ຂະເໝນແດງກໍແຕກໜີມາຢູ່ບໍລິເວນຊາຍແດນຂອງປະເທດໄທ ມາປັກຫຼັກຢູ່ພີ້ ສູ້ກັບທະຫານຫວຽດນາມ. ທະຫານຫວຽດນາມ ພາຍໃຕ້ການນຳຂອງທະຫານຫວຽດນາມ ແລ້ວກະທາງຮຸນເຊນ ທາງເຮັງສຳລິນກໍບຸກລຸກເຂົ້າມາ ບຸກເຂົ້າມາ ໄລ່ໂຈມຕີເຂົ້າມາ. ປະເທດໄທເຮົາກໍເລີຍເປັນແພະລັບບາບ ລັບບາບຢູ່ສອງທາງໃນສະໄໝນັ້ນ. ສອງທາງກໍຄື ທະຫານໄທແຖວຕາພະຍົງຕາພະຍາໄດ້ສູ້ເດ້ ສູ້ກັບທະຫານຫວຽດນາມ ຕາຍໄປຫຼາຍ. ທະຫານໄທກໍດີ ໄປຢັນໄວ້ ຢ້ານເຂົາລ້ຳພື້ນທີ່ເຂດແດນເຂົ້າມາລະເບີພີ່ນ້ອງ. ທາງຄົນຂະເໝນໜີຕາຍບາດນີ້ ອົບພະຍົບຫຼົບໜີເຂົ້າມາໃນພື້ນທີ່ຂອງປະເທດໄທ ຫຼາຍພື້ນທີ່ນຳກັນ ຫຼາຍແສນຄົນນະພີ່ນ້ອງ. ກໍ UN ນີ້ລະເບີ ສະຫະປະຊາຊາດນີ້ລະເບີ ມາຂໍຮ້ອງໃຫ້ປະເທດໄທເປີດພື້ນທີ່ແດ່ ເປີດພື້ນທີ່ດິນແດນຂອງປະເທດໄທ ໜອງແກ້ວ ໜອງຈານນຳໝູ່ນີ້ ໃຫ້ຄົນກຳປູເຈຍອົບພະຍົບເຂົ້າມານີ້ ອາໄສເພິ່ງພາອາໄສຢູ່ແດ່. ປະເທດໄທເຮົາກະມີມະນຸດສະຍະທຳສູງ ເປີດໃຫ້ມາຢູ່. ພໍມາຢູ່ແລ້ວບໍ່ໜີບາດນີ້ ບໍ່ໜີ ຢູ່ຈົນເຄີຍໂຕ ຄິດວ່າເປັນແຜ່ນດິນຂອງເຈົ້າຂອງ. ບາດນີ້ກໍເລີຍມີບັນຫາມາເທົ່າຄູ່ມື້ນີ້ລະພີ່ນ້ອງ ມີບັນຫາມາເທົ່າຄູ່ມື້ນີ້. ອັນນີ້ຄືຄວາມເປັນມາ ຜົມເວົ້າແບບສະຫຼຸບ ສະຫຼຸບ ສະຫຼຸບ ຄວາມເປັນມາຂອງຂະເໝນ ພາຍໃນປະເທດເຂົາວຸ່ນວາຍ ຂ້າກັນເອງ ຕາຍໄປຫຼາຍລ້ານຄົນ. ຂະໜາດຄົນຂະເໝນນຳກັນນີ້ຍັງບໍ່ໄດ້ເອັນດູກັນ ຍັງບໍ່ໄດ້ເມດຕາກັນເດ້ພີ່ນ້ອງເອີຍ ຂ້າແກງກັນ ໃຜມາມີອຳນາດກໍຂ້າກັນ ຕາຍໄປຫຼາຍລ້ານຄົນຫັ້ນນະ. ບັດນີ້ປະເທດໄທເຮົານີ້ ພໍອວຍມາຫາປະເທດໄທ ໂອ້ຍ ຂໍຮ້ອງ ຮຽກຮ້ອງໃຫ້ປະເທດໄທນີ້ມີມະນຸດສະຍະຊົນ ມີສິດທິມະນຸດສະຍະຊົນ ມີເມດຕາທຳ ຊ່ອຍຄົນຂະເໝນແດ່ ຊ່ອຍຄົນຂະເໝນແດ່. ຊ່ອຍແນວໃດ? ເຈົ້າຂອງບັນຫາແຕ່ເລື່ອງຫັ້ນນະ ຫາແຕ່ເລື່ອງ ຫາແຕ່ເລື່ອງ. ເຫດມັນເກີດນີ້ບໍ່ໄດ້ເກີດຍ້ອນທະຫານໄທເດ້ພີ່ນ້ອງ ມັນເກີດຍ້ອນທະຫານຂະເໝນ ທະຫານຂະເໝນ ຄົນຂະເໝນ. ເອົ້າ ເຫດທີ່ລົບກັນເທື່ອແລກນີ້ ມັນເກີດຈາກຫຍັງລະພີ່ນ້ອງ? ເຫດລົບກັນເທື່ອແລກ ເກີດມາຈາກວ່າທະຫານຂະເໝນກໍຍົວະຍຸ ຍົວະຍຸທະຫານໄທ ມີການວາງລະເບີດ ທະຫານໄທກໍໄປຢຽບກັບລະເບີດ ແຂນຂາດ ຂາຂາດ ຕາບອດ ຫູໜວກ ເປັນຄົນພິການ ລົ້ມຕາຍກໍມີພີ່ນ້ອງ. ນອກຈາກທະຫານຂະເໝນແລ້ວນີ້ ຄົນຂະເໝນນັ້ນລະ ຂຶ້ນມາ ມາຍົວະຍຸ ມາຍົວະຍຸ ມາແຍ່ ມາກວນຫັ້ນນະ ກວນຝ່າມື ກວນບ່າທ່າຫັ້ນນະພີ່ນ້ອງ ຂໍໂທດ. ທະຫານໄທກໍອົດທົນເດ້ພີ່ນ້ອງ ຈົນໃນທີ່ສຸດ ທະຫານຂະເໝນເປີດເສິກຍິງກ່ອນ ໃນຮອບແລກກໍໄດ້ລົບກັນ. ມາງວດທີສອງກໍເຂົ້າອີຮອບເກົ່າລະພີ່ນ້ອງ ຮອບສອງກໍເຂົ້າອີຮອບເກົ່າ. ທະຫານຂະເໝນກໍ ອ້າວ ຍົວະຍຸ ຄົນຂະເໝນກໍຍົວະຍຸ. ພີ່ນ້ອງເຄີຍເຫັນບໍ່ ອຶ່ງອ່າງກັບງົວຫັ້ນນະ? ອຶ່ງອ່າງໂຕນ້ອຍໆ ຄິດວ່າເຈົ້າຂອງໃຫຍ່ຊະເຫຼືອເກີນ ເບັ່ງພອງຂຶ້ນ ພອງຂຶ້ນ ພອງຂຶ້ນ ຢາກໃຫ້ໂຕເຈົ້າຂອງໃຫຍ່ສ່ຳດຽວກັບງົວຫັ້ນນະ. ເອົາໄປເອົາມາ ເບັ່ງໄປເບັ່ງມາ ທ້ອງແຕກຕາຍ. ຂະເໝນກໍຊິທຳນອງນັ້ນລະພີ່ນ້ອງ. ອັນນີ້ກໍເບັ່ງພອງເຫຼືອເກີນ ເກັ່ງເຫຼືອເກີນ. ຈັກໜ້ອຍພັດຊິລົບແລ້ວ ຈັກໜ້ອຍຊິໂຈມຕີປະເທດໄທແລ້ວ ຈັກໜ້ອຍຊິບຸກຍຶດກຸງເທບມະຫານະຄອນແລ້ວ. ເວົ້າມາລະມັນຄັນແຂ້ວຢູ່ເດ້ພີ່ນ້ອງເອີຍ ຄັນແຂ້ວຢູ່. ເຮັດຈັ່ງໃດເຮົາຈັ່ງຊິສາມາດແກ້ໄຂບັນຫາລະຫວ່າງຊາຍແດນໄທກັບຂະເໝນໄດ້? ເພາະວ່າຖ້າຊາຍແດນມັນບໍ່ສະຫງົບສຸກ ມັນພັດທະນາປະເທດຊາດໄປໄດ້ຍາກເດ້ພີ່ນ້ອງເອີຍ. ຄວາມໝັ້ນຄົງບໍ່ມີ ມັນພັດທະນາປະເທດຊາດໄປໄດ້ຍາກ. ການທີ່ເຮົາຊິໃຫ້ປະເທດໄທເຮົານີ້ເປັນທີ່ຍອມຮັບຂອງສັງຄົມໂລກວ່າປະເທດໄທເຮົາປອດໄພ, ປະເທດໄທເຮົາມີຄວາມໝັ້ນຄົງນີ້ພີ່ນ້ອງ, ເຮົາຕ້ອງເຮັດແນວໃດກັນແດ່? ອັນດັບແລກເລີຍນີ້ ຄົນໃນຊາດຕ້ອງສາມັກຄີກັນ. ອັນນີ້ເປັນຫຼັກສຳຄັນເລີຍພີ່ນ້ອງ. ຮັກກັນ ສາມັກຄີກັນ ແລະ ມີຄວາມຮັກຊາດ. ອັນນີ້ເປັນເລື່ອງສຳຄັນ. ມີຄວາມຮັກຊາດ, ຮັກຈົນຄลั่ງຊາດກໍບໍ່ໄດ້ວ່າກັນເດ້ພີ່ນ້ອງເອີຍ. ຄັນຄົນບໍ່ຄลั่ງຊາດນີ້ ສະໄໝໂບຮຳໂບຮານ ເອົາດາບໄປໄລ່ຟັນກັນ, ລົບກັນນີ້ ຂີ່ຊ້າງຂີ່ມ້າ, ເອົາຫອກເອົາດາບໄລ່ຟັນກັນນີ້ ຄໍຂາດແຂນຂາດນີ້ ຄັນບໍ່ຄลั่ງຊາດອີ່ຫຼີ ມັນບໍ່ກ້າເດ້ພີ່ນ້ອງເອີຍ. ສະແດງວ່າບັນພະບຸລຸດໄທນີ້ ຕັ້ງແຕ່ສະໄໝກຸງສຸໂຂໄທ, ກຸງສີອະຍຸດທະຍາ, ໄລ່ມາກຸງທົນບູລີ, ກຸງເທບມະຫານະຄອນ, ສົງຄາມເກົ້າທັບນີ້ ເຂົາເຈົ້າຄลั่ງຊາດ, ຄลั่ງຈົນສາມາດຍອມຕາຍ, ຕາຍພລີຊີບເພື່ອຊາດໄດ້ຫັ້ນນະພີ່ນ້ອງ. ເອົາກະດູກ, ເອົາເລືອດ, ເອົາເນື້ອ ທັບຖົມແຜ່ນດິນໄທ, ປົກປ້ອງແຜ່ນດິນໄທໃຫ້ເປັນເອກະລາດ, ໃຫ້ລູກໄທຫຼານໄທໄດ້ຢູ່ໄດ້ອາໄສມາເທົ່າຄູ່ມື້ນີ້ລະເບີພີ່ນ້ອງ. ຊິບໍ່ເວົ້າຄลั่ງຊາດແນວໃດ? ຄลั่ງຊາດບໍ່ດີແນວໃດ? ມັນກໍດີລະເບີ. ເຮົາຄลั่ງຊາດເຮົາ, ເຮົາຮັກສາແຜ່ນດິນເຮົາ, ແຕ່ເຮົາບໍ່ໄປບຽດບຽນຜູ້ອື່ນ. ແຕ່ວ່າຜູ້ອື່ນຢ່າມາບຽດບຽນເຮົາໃດ໋, ຢ່າມາບຽດບຽນເຮົາໃດ໋. ຖ້າມາບຽດບຽນເຮົານີ້ ເຮົາສູ້ຕາຍໃດ໋. ນີ້ຄືເລືອດໄທ, ເລືອດໄທໄຫຼລິນບົນແຜ່ນດິນໄທ, ເຮົາຍອມ. ນີ້ຄືຄວາມຄลั่ງຊາດຂອງຄົນໄທ. ອັນນີ້ຄືຄວາມຮັກຄວາມສາມັກຄີເປັນເລື່ອງສຳຄັນ. ຢ່າງທີສອງ ປະເທດໄທຕ້ອງມີແສນຍານຸພາບ. ແສນຍານຸພາບເລື່ອງໃດພີ່ນ້ອງ? ແສນຍານຸພາບຂອງກອງທັບ. ເຫັນບໍ່ ອາເມລິກາ? ອາເມລິກາມັນມີແສນຍານຸພາບຂອງກອງທັບ, ມີແສນຍານຸພາບທາງດ້ານອາວຸດຍຸດໂທປະກອນຕ່າງໆຂອງມັນ. ເວລາມັນພິມເງິນດອນລານີ້ ມັນບໍ່ຕ້ອງອີງທອງຄຳເດ້ພີ່ນ້ອງເອີຍ. ມັນໃຊ້ແສນຍານຸພາບອຳນາດຂອງມັນນະ ພິມເງິນດອນລາອອກມາ, ທົ່ວໂລກຕ້ອງໃຊ້ດອນລາເປັນການແລກປ່ຽນນີ້. ນັ້ນຄືອຳນາດພີ່ນ້ອງ, ແສນຍານຸພາບທາງດ້ານການທະຫານ. ປະເທດໃດກໍຕາມພີ່ນ້ອງ ໄຮ້ແສນຍານຸພາບທາງດ້ານການທະຫານ, ໄຮ້ແສນຍານຸພາບທາງດ້ານອາວຸດຍຸດໂທປະກອນ, ຖ້າບໍ່ທັນສະໄໝ ມັນລ້າຫຼັງນີ້ກໍສູ້ເຂົາບໍ່ໄດ້ລະພີ່ນ້ອງ. ອາວຸດຍຸດໂທປະກອນກໍດີ, ຖ້າໃຄໄມ່ມີແສນຍານຸພາບເຫຼົ່ານີ້ຈະຖືກລັງແກ, ຖືກລັງແກເດ້ພີ່ນ້ອງເອີຍ. ເຫັນບໍ່ ອາເມລິກາໄປບຸກຍຶດອີຣັກຫັ້ນນະ, ບອກວ່າຮຸນເຊັນມີບັນຫາແບບນັ້ນແບບນີ້ ໄປຂ້າເຂົາ, ເວເນຊູເອລາກໍໄປຈັບເຂົາ ໄປຂ້າເຂົາ, ຕອນນີ້ກໍຊິໄປບຸກຍຶດອີຣານແນວນີ້ ເພາະເຂົາມີແສນຍານຸພາບທາງດ້ານການທະຫານ. ປະເທດໄທເຮົາຄືກັນ, ຢາກໃຫ້ປະເທດຊາດໝັ້ນຄົງ, ນອກຈາກຄົນໃນຊາດສາມັກຄີກັນແລ້ວ, ສອງ ຕ້ອງມີແສນຍານຸພາບທາງດ້ານການທະຫານ. ທະຫານຕ້ອງມີກຳລັງພົນທີ່ມີແສນຍານຸພາບ, ມີປະສິດທິພາບ, ບໍ່ແມ່ນລົງພຸງອຸຍຍຸຍອ້າຍຍ້າຍ, ບໍ່ແມ່ນໃດ໋. ຕ້ອງພ້ອມລົບຕະຫຼອດເວລາ. ແສນຍານຸພາບດ້ານອາວຸດຍຸດໂທປະກອນ, ອັນນີ້ຕ້ອງມີ. ຖ້າເຮົາມີແສນຍານຸພາບເຫຼົ່ານີ້ນີ້ ເວລາເຮົາຊິໄປເຈລະຈາຄວາມເມືອງ, ເຈລະຈາການຄ້າການຂາຍກັບປະເທດໃດ, ເຂົາກໍເກງໃຈເຮົາ. ຖ້າເຮົາຂີ້ໂລກ, ບໍ່ເກັ່ງ, ບໍ່ມີແສນຍານຸພາບຫຍັງ ໄປເຈລະຈາກັບເຂົາ, ໂອ້ຍ ເຂົາກໍຍິ້ມເຍາະຫົວ ຫົວເລາະເປີ້ຍໆພຸ້ນລະໄປ. ພີ່ນ້ອງ, ເຮົາຕ້ອງມີແສນຍານຸພາບໃນສິ່ງເຫຼົ່ານີ້. ຢ່າງທີສາມ, ເຮັດແນວໃດຊິປ້ອງກັນຕົນເອງແບບຢັ້ງຢືນໄດ້? ຫ້ວຍ ຊາໃຈຜົມເສີ ສ້າງກຳແພງມັນອ້ອມບ້ານອ້ອມເມືອງໂລດແລ້ວ, ກຳແພງເມືອງໄທຫັ້ນນະພີ່ນ້ອງ. ເອີ້ນວ່າສ້າງກຳແພງເມືອງໄທ, ກຳແພງເມືອງໄທ. ເພາະວ່າບັນຫາມັນຫຼາຍເຫຼືອເກີນ, ບັນຫາໄທກັບຂະເໝນນີ້ຕ້ອງເລັ່ງດຳເນີນການກ່ອນໝູ່ເລີຍ. ໄລຍະທາງທັງໝົດ 798 ກິໂລເມັດນີ້ພີ່ນ້ອງ, 798 ກິໂລເມັດນີ້. ບັນຫາລະຫວ່າງໄທກັບຂະເໝນນີ້ ມັນບໍ່ແມ່ນແຕ່ບັນຫາການລຸກລ້ຳເຂດແດນເດ້ພີ່ນ້ອງ, ມັນມີການ ລັກລອບຄ້າມະນຸດ, ຫຼອກລວງຄົນເຂົ້າໄປບັງຄັບເຮັດງານທີ່ຜິດກົດໝາຍ, ຢ່າງເຊັ່ນວ່າພວກແກ້ງຄໍເຊັນເຕີ, ພວກສະແກມເມີຕ່າງໆນີ້ ມັນມາຫຼອກລວງເອົາຄົນທົ່ວໂລກໄປໃນຂະເໝນຫັ້ນນະພີ່ນ້ອງ, ໄປເປັນແກ້ງສະແກມເມີ, ໄປເປັນຄໍເຊັນເຕີຢູ່ຫັ້ນ, ທຳລາຍຄົນທັງໂລກເລີຍເດ້ ອັນນີ້ ທັງໂລກເລີຍ ເສຍຫາຍຫັ້ນນະ. ນອກຈາກນີ້ ເຂົາຍັງມີບ່ອນການພະນັນ ມອມເມົາປະຊາຊົນຢູ່ໃນປະເທດຂະເໝນ, ບ່ອນການພະນັນເຍອະມາກ ເປັນຮ້ອຍໆບ່ອນ. ຄົນໄທກໍໄປຫຼິ້ນການພະນັນຢູ່ທາງຝັ່ງຂະເໝນນີ້ຫຼາຍພີ່ນ້ອງ, ເບິດເງິນເບິດທອງ ເສຍຜູ້ເສຍຄົນໄປກັນຫຼາຍ. ແລະທີ່ສຳຄັນຄື ມັນມີການລັກລອບຂົນອາວຸດສົງຄາມ, ຄ້າອາວຸດສົງຄາມ, ຂົນອາວຸດສົງຄາມຂ້າມຕາມຊ່ອງທາງທຳມະຊາດຕ່າງໆ ເຂົ້າມາຊຸກຊ່ອນໃນປະເທດໄທ, ຕຽມກໍ່ການຄວາມບໍ່ສະຫງົບໃນປະເທດໄທນັ້ນນະພີ່ນ້ອງ. ນອກຈາກນີ້ກໍຈະມີພວກກຸ່ມກໍ່ການຮ້າຍລັກລອບເຂົ້າເມືອງ, ບັນຫາແຮງງານເຖື່ອນ ລັກລອບເຂົ້າເມືອງໂດຍຜິດກົດໝາຍ, ຜີນ້ອຍ ຜີນ້ອຍ ຜີນ້ອຍຂະເໝນ ຜີນ້ອຍພະມ້ານີ້ຫຼາຍພີ່ນ້ອງ, ຜີນ້ອຍຈາກຂະເໝນ ຜີນ້ອຍຈາກພະມ້ານີ້ເຂົ້າມາຫຼາຍ, ອັນນີ້ອັນຕະລາຍ. ບັນຫາຄວາມໝັ້ນຄົງທາງເຂດແດນ ຕອນນີ້ຖຽງກັນຢູ່ນີ້ ຖຽງກັນຢູ່ນີ້ ຊິເຮັດແນວໃດໃຫ້ມັນຈົບຫັ້ນນາ, ບໍ່ໃຫ້ມັນເຂົ້າມາໄດ້ຫັ້ນນາ. ການລຸກລ້ຳເຂດແດນ ແຕ່ລະຝ່າຍອ້າງສິດເຈົ້າຂອງນະ, ຖ້າເຮັດກຳແພງເມືອງໄທນີ້ ມັນກໍຊິເປັນການຍຸຕິບັນຫາຖຽງກັນໃນເລື່ອງຂອງເຂດແດນໄດ້ຢ່າງຢັ້ງຢືນກັນລະເບີ ພີ່ນ້ອງ. ເຮົາມາລອງຊ່ອຍກັນຄິດວ່າ ເຮັດກຳແພງເມືອງສະຫຍາມ, ເຮັດກຳແພງເມືອງໄທ ລະຫວ່າງໄທກັບຂະເໝນ 798 ກິໂລເມດນີ້ ໃຫ້ມັນແລ້ວກ່ອນໝູ່ ດີບໍ່ຄັບພີ່ນ້ອງຄັບ? ຖ້າພີ່ນ້ອງເຫັນດ້ວຍ ອ້າວ ກົດໄລກົດແຊເຂົ້າມາ, ຄອມເມັນເຂົ້າມາ, ຄອມເມັນເຂົ້າມາ, ປິດເລີຍ. ຕໍ່ໄປນີ້ ໃນອະນາຄົດຂ້າງໜ້າ ຖ້າຊິມີການໄປມາຫາສູ່ ຄວາມສຳພັນມັນດີຂຶ້ນ ໃຫ້ຜ່ານດ່ານລູກດຽວ, ຜ່ານດ່ານລູກດຽວ. ຊ່ອງທາງທຳມະຊາດບໍ່ຕ້ອງມາ ບັກຂະເໝນນະ, ຕໍ່ໄປນີ້ມາຜ່ານດ່ານລູກດຽວ, ຕວດບັດລູກດຽວ, ເຂົ້າເມືອງໂດຍຖືກກົດໝາຍລູກດຽວ. ຂີ້ລັກເປັນຜີນ້ອຍເຂົ້າມາ, ລັກລອບຂົນອາວຸດສົງຄາມເຂົ້າມາ ບໍ່ໄດ້ຄືແຕ່ກີ້ແຕ່ເກົ່າ, ບໍ່ໄດ້ຄືຄູ່ມື້ນີ້ແລ້ວພີ່ນ້ອງ, ບໍ່ໄດ້ແລ້ວ. ເອົາ ໃຜເຫັນດ້ວຍກໍກົດໄລກົດແຊເຂົ້າມາ, ສະແດງຄວາມຄິດເຫັນເຂົ້າມາລະເບີພີ່ນ້ອງ. ທີນີ້ການສ້າງກຳແພງເມືອງໄທນີ້ພີ່ນ້ອງ, ຜົມຢາກໃຫ້ເຮັດໃຫຍ່ໆ, ກຳແພງໃຫຍ່ໆ ຄືດຽວກັບກຳແພງເມືອງຈີນຫັ້ນນາ. ກຳແພງເມືອງຈີນເຂົາເຈົ້າສ້າງຕັ້ງແຕ່ສະໄໝໃດລະ? ຫຼາຍພັນປີມາແລ້ວ. ຍັງບໍ່ມີເຄື່ອງຈັກກົນ, ຍັງບໍ່ມີວິທະຍາການໃໝ່ໆ, ຍັງບໍ່ມີເທັກໂນໂລຢີໃໝ່ໆເຂົ້າໄປຊ່ອຍ. ເຂົາເຈົ້າເຮັດກຳແພງສູງຕະຫງ່ານ, ຂ້າມພູເຂົາ ປ່າເຂົາລຳເນົາໄພໄປ, ເຂົາເຈົ້າກໍຄືສ້າງໄດ້ຫັ້ນນາ. ຄູ່ມື້ເທັກໂນໂລຢີມັນສູງລະ, ເຄື່ອງທຸນແຮງກໍສູງລະພີ່ນ້ອງ. ເຮົາຊິມາສ້າງກຳແພງແປແລບແຊບນີ້, ກຳແພງມັນແປແລບແຊບ. ເອົາ ຄູ່ມື້ນີ້ກຳລັງສ້າງຢູ່ນີ້, ຜົມເອີ້ນວ່າເປັນກຳແພງນ້ອຍໆ, ເປັນກຳແພງທີ່ແປແລບແຊບ. ເຂົາເຈົ້າເອົາລົດໄຖນາແລ່ນຊົນມັນກໍພັງເທົ່ານັ້ນຕົວະ. ຢ່າໄປເວົ້າແຕ່ລູກປືນໃຫຍ່ພີ່ນ້ອງ, ເອົາລົດໄຖນາແລ່ນຊົນມັນກໍພັງເດ້ດຽວນີ້. ຢາກເຮັດໃຫ້ມັນຖາວອນໝັ້ນຄົງ, ລູກປືນໃຫຍ່ມາກໍໃຫ້ມັນກະເດັນກະດອນໜີຫັ້ນນະພີ່ນ້ອງ. ລົດໄຖແທັກເຕີມາກໍໃຫ້ມັນພັງລົດແທັກເຕີເຂົາຫັ້ນ ທີ່ຊິມາຊົນກຳແພງເຮົານີ້ນະພີ່ນ້ອງ. ຢາກເຊີນຊວນພີ່ນ້ອງວ່າ ເອົາຈັ່ງຊີ້ດີບໍ່? ໃຫ້ມັນເກີດປະໂຫຍດ. ຢາກສະແດງຄວາມຄິດເຫັນ, ຖ້າເຫັນດ້ວຍກໍເອົາ, ບໍ່ເຫັນດ້ວຍກໍບໍ່ເປັນຫຍັງ. ເຮົາສະແດງຄວາມຄິດເຫັນໄດ້, ມາ brainstorm ຄວາມຄິດເຫັນ ເພື່ອຄວາມໝັ້ນຄົງຂອງປະເທດໄທເຮົາ. ນັ້ນກໍຄືກຳແພງນີ້ ຜົມຢາກໃຫ້ມັນກວ້າງ ມັນໜານີ້ ໃຫ້ມັນໜາຈັກ 4 ເມັດຊະ, ໜາຈັກ 4 ເມັດຊະ. ສູງບາດນີ້ ທາງສູງຂຶ້ນໄປນີ້ ໃຫ້ມັນສູງຈັກ 3 ເມັດຊະ, ຈັກ 3 ເມັດພີ່ນ້ອງ, ໜາ 4 ເມັດ ສູງ 3 ເມັດ. ໃນເທິງໆນີ້ ໃຫ້ສ້າງປ້ອມປາການເປັນໄລຍະ ໄລຍະ ໄລຍະ ເປັນປ້ອມເຂົ້າເວນເຂົ້າຍາມ, ປ້ອມຕວດການຫັ້ນນະພີ່ນ້ອງ, ປ້ອມຕວດການເປັນໄລຍະ ໄລຍະ. ທາງໃຕ້ຝັ່ງໄທນີ້ ໃຫ້ມີຖະໜົນຕວດການຊະ, ແລ້ວກະເຮັດບັນໄດຂຶ້ນບາດນີ້ ເປັນໄລຍະ ໄລຍະ ໄລຍະ ໄລຍະ, ມີບັນໄດຂຶ້ນກຳແພງ. ເປັນຫຍັງຈັ່ງມີບັນໄດຂຶ້ນ? ເອົ້າ ເວລາທະຫານຂຶ້ນໄປຕວດການ ໄປເຂົ້າເວນເຂົ້າຍາມເດ້ ຫຼືວ່າຍາມມັນສະຫງົບ ບໍ່ມີສຶກເສືອເໜືອໃຕ້ນີ້ ຍາມຖືກກັນຫັ້ນນະ. ກຳແພງໝ່ອງນີ້ມັນກໍຊິເປັນ Unseen Thailand ຈຸດເຊັກອິນເດ້. ອີກຫຼາຍຮ້ອຍປີຂ້າງໜ້າ, ອີກ 10 ປີ 20 ປີ 100 ປີຂ້າງໜ້າ ມັນຈະເປັນຈຸດແຫຼ່ງທ່ອງທ່ຽວຢ່າງດີເດ້ພີ່ນ້ອງເອີຍ. ລອງທ່ອງທ່ຽວບໍ່ໄດ້ ເອົ້າ ປຂຶ້ນກຳແພງເມືອງໄທ ລະຫວ່າງໄທກັບຂະເໝນນີ້ ໄປເຫັນວິວທິວທັດເດ້ພີ່ນ້ອງເອີຍ ວິວທິວທັດຕ່າງໆ ເຜີໆເຮັດລົດລາງແລ່ນເທິງກຳແພງຫັ້ນນະ ນັ່ງລົດລາງຊົມວິວທິວທັດຂອງປະເທດໄທ ຂອງປະເທດຂະເໝນ ໃນອະນາຄົດຕະການຂ້າງໜ້າ. ຜົມວ່າມັນຊິເກີດປະໂຫຍດ ມັນຢັ້ງຍືນ. ຄັນເຮັດກຳແພງນ້ອຍໆ ແປແລບແຊບຄູ່ມື້ນີ້ ໂຢ ຍາມລົບກັນນີ້ ເຂົາເຈົ້າເອົາປືນໃຫຍ່ຍິງ ມັນກໍພັງນາ ຫຼືວ່າເອົາລົດແທັກເຕີ ລົດໄຖນາມາແລ່ນຕຳນີ້ ມັນກໍພັງນາພີ່ນ້ອງ. ຖ້າເຮົາເຮັດໜາໆຈັກ 3 ເມັດ 4 ເມັດນີ້ ຈັກ 4 ເມັດ ໜາໆຈັກ 4 ເມັດນີ້ ເອົາຕຳລົງໄປ ກຳແພງປູນ ກຳແພງປູນເສີມເຫຼັກພຸ້ນນະພີ່ນ້ອງ ກຳແພງປູນເສີມເຫຼັກເຂົ້າໄປ ມັນຊິຈັກບາດ? ເອົ້າ ງົບປະມານເຮົານີ້ບໍ່ແມ່ນສ້າງປີດຽວລະແລ້ວນີ້ ເຮັດໄປປີຕໍ່ປີ ປີຕໍ່ປີນີ້ນະພີ່ນ້ອງ. ຖ້າຍາມສະຫງົບກໍນັກທ່ອງທ່ຽວກໍຂຶ້ນໄປທ່ອງທ່ຽວ ຫຼືວ່າໄປຈັດກິດຈະກຳເດີນທົນ ຈັດກິດຈະກຳວິ່ງມາລາທອນບົນກຳແພງເມືອງໄທກໍຍັງໄດ້ເດ້ພີ່ນ້ອງເອີຍ. ນັກທ່ອງທ່ຽວກໍຊິຫຼັ່ງໄຫຼເຂົ້າມາຫັ້ນນະ ຫຼັ່ງໄຫຼກັນເຂົ້າມາ. ເອົາ ອັນນີ້ຄືຄວາມຄິດເຫັນຂອງສາຄອນ ພົມພັກດີ ຢາກເຊີນພີ່ເຊີນນ້ອງເຮົານີ້ຊ່ອຍກັນ ຊ່ອຍກັນ. ດຽວ ນີ້ຄື EP ທີ 2 EP ທີ 3 ຊິມາເວົ້າກັນຕໍ່ເນື່ອງ ຕໍ່ເນື່ອງວ່າສ້າງກຳແພງລະຫວ່າງໄທກັບຂະເໝນແລ້ວ ເຮົາຈຳເປັນບໍ່ຕ້ອງສ້າງກຳແພງລະຫວ່າງໄທກັບພະມ້າ? ໄທກັບພະມ້ານີ້ 2,000 ກວ່າກິໂລເມັດພີ່ນ້ອງ 2,401 ກິໂລເມັດໄດ໋. ລະຫວ່າງໄທກັບພະມ້າກໍມີບັນຫາຫຼາຍ ບັນຫາຊົນກຸ່ມນ້ອຍວ້າແດງ ບັນຫາຊົນເຜົ່າແມ້ວເຜົ່າອະໄລກໍວ່າກັນໄປລະພີ່ນ້ອງ ລົບລາກັບທາງທະຫານພະມ້ານີ້ມັນກໍຫຼໍ້ແຫຼມ. ນອກຈາກນີ້ບັນຫາລະຫວ່າງໄທກັບມຽນມາ ພະມ້ານີ້ ບັນຫາໃຫຍ່ກໍຄືບັນຫາກ່ຽວກັບເລື່ອງຂອງການຄ້າຢາເສບຕິດ. ຢາເສບຕິດມັນທະລັກເຂົ້າມາຈາກຝັ່ງພະມ້າ ເຮົາຊິແກ້ໄຂບັນຫາແບບໃດ? ປະເທດໄທເຮົານີ້ມີບັນຫາໜັກກ່ຽວກັບເລື່ອງຢາເສບຕິດທະລັກເຂົ້າມາຈາກປະເທດເພື່ອນບ້ານ ຄືເຂົ້າມາຈາກປະເທດພະມ້ານີ້ພີ່ນ້ອງ ເຮົາຊິເຮັດແນວໃດ? ເອົາ ກຳແພງລະຫວ່າງໄທກັບມາເລເຊຍ ເຮົາຊິປ່ອຍໃຫ້ໂຈນ BRN ເຂົ້າມາເຂັ່ນຂ້າຄົນໄທ ແລ້ວກໍຫຼົບໜີຂ້າມໄປຢູ່ຝັ່ງມາເລເຊຍ ມາວາງລະເບີດ ມາຂ້າຕຳຫຼວດ ມາຂ້າທະຫານ ມາຂ້າຂ້າລາຊະການພົນລະເຮືອນ ມາຂ້າກຳນັນຜູ້ໃຫຍ່ບ້ານ ມາຂ້າ ອສ ມາຂ້າປະຊາຊົນທົ່ວໄປ ຂ້າແລ້ວກໍ່ເຫດ ກໍ່ວິນາດສະກຳແລ້ວ ໜີເຂົ້າໄປຢູ່ມາເລເຊຍ ພໍສະຫງົບຈັກໜ້ອຍ ກັບເຂົ້າມາກໍ່ເຫດການໃໝ່. ມັນຊິເປັນຢູ່ແບບນີ້ຕະຫຼອດໄປບໍ່ພີ່ນ້ອງ? ເຮົາຊິບໍ່ພາກັນສ້າງກຳແພງໃຫ້ມັນແລ້ວຊະບໍ່ ອ້ອມປະເທດໄທນີ້ ກຳແພງລະຫວ່າງໄທມາເລເຊຍ ກຳແພງລະຫວ່າງໄທກັບພະມ້າ ກຳແພງລະຫວ່າງໄທກັບປະເທດຂະເໝນ ຕ້ອງສ້າງກ່ອນໝູ່ເລີຍ ຂະເໝນນີ້. ກຳແພງລະຫວ່າງໄທລາວກໍຕ້ອງສ້າງຄືກັນ. ລະຫວ່າງໄທລາວບັນຫາບໍ່ຫຼາຍດອກ ບັນຫາບໍ່ຫຼາຍ ແຕ່ວ່າບັນຫາກ່ຽວກັບເລື່ອງການລັກລອບຂົນຢາເສບຕິດ ຜ່ານເຂົ້າມາທາງແມ່ນ້ຳໂຂງນີ້ກໍມີຫຼາຍ. ເຮົາຊິແກ້ບັນຫາແນວໃດ ພີ່ນ້ອງເອີຍ? ແນວນີ້ລະເບີ ສາຄອນກໍດີ ເອົາມາເວົ້າສູ່ກັນຟັງ. ລາຍການຕົງໄປຕົງມາ EP ທີ 2 ໂອ້ຍ ໂທດພີ່ນ້ອງ ເອົາສ່ຳນີ້ລະ ມື້ນີ້ເອົາສ່ຳນີ້ລະ ມັນໄອແລ້ວ. ໄອນີ້ບໍ່ແມ່ນໄອທຳມະດາ I love you ຄືເວົ້າຫັ້ນບໍ່ພີ່ນ້ອງເອີຍ? ເອົາ ອຳລາພາຈາກກັນໄປ ຄິດຮອດ ຄິດເຖິງ ໂຄສົກ 909 ປະສິດ ຊິມພລີ ພະນົມ ພີລະບຸດ ລຸງຕຸ້ມບົງ ບ່າວຍໍ ສາຄອນ ພົມພັກດີ ພອນທິບ ຈັນທະວົງ ກັນນິກາ ທຸມສະຖານ. ມາ ຢ່າສະລືມສະແດງຕົນ ຄອມເມັນເຂົ້າມາ ຟັງລາຍການຕົງໄປຕົງມາ ຢູ່ໝ່ອງໃດຂອງປະເທດໄທ ຢູ່ໝ່ອງໃດໃນໂລກນີ້ ຢູ່ຢູໂຣບບໍ່ ອາເມລິກາບໍ່? ເອົາ ທັກທາຍເຂົ້າມາພີ່ນ້ອງ ທັກທາຍເຂົ້າມາ ຄິດຮອດຄິດເຖິງກັນ. ສຳລັບວັນນີ້ ລາຍການຕົງໄປຕົງມາ ສາຄອນ ພົມພັກດີ ໄປລະເບີພີ່ນ້ອງ ຮັກແພງແຕງຕຸ້ມກັນຄືເກົ່າລະເບີ. ສຳບາຍດີສູ່ຄູ່ສູ່ຄົນ ສະຫວັດດີຄັບ.